ܕܪܐ ܡܢܘܟܘܢ ܚܙܝܢ̈ܐ ܡܘܚܒ̈ܐ، ܚܕܐ ܓܗܐ ܐܚܪܬܐ ܒܬܪ ܐܗܐ ܬܫܪܪܐ ܘܐܗܐ ܡܘܕܥܢܘܬܐ ܒܘܬ ܡܐܟ ܕܡܘܕܟܪܢ ܩܐܠܘܟܘܢ ܒܘܬ ܙܝܕܬܐ ܝܢ ܪܝܡܬܐ ܕܫܘܝܐ ܕܡܝ̈ܐ ܓܘ ܐܗܘܪ̈ܐ ܕܐܬܪܢ ܚܒܝܒܐ، ܘܕܝܠܢܐܝܬ ܒܘܬ ܡܥܕܪܢܬܐ ܝܢ ܡܗܝܪܬܐ ܩܐ ܛܒܘܬܐ ܕܡܚܕܘܪܐ، ܟܠܢܐܝܬ ܘܙܢܢܝܘܬܐ ܕܡܚܕܘܪܐ ܝܢ تنوع بيئي ܕܐܝܬܢ ܓܘ ܐܢܐ مناطق ܫܦܝܪ̈ܐ. أكيد ܚܙܝܢ̈ܐ ܒܗܘܚ ܡܬܡܡܢ̈ܐ ܒܕܐܗܐ ܡܠܘܐܐ، ܐܝܢܐ ܒܬ ܗܘܚ ܥܡ ܚܒܪܬܐ ܡܪܝܡ. أكيد ܡܪܝܡ، ܒܬܪ ܕܚܙܐ ܠܢ ܐܘܐ ܬܫܪܪܐ ܕܝܠܗ ܗܡܙܘܡܐ ܒܣ ܕܡܠܘܐܐ ܕܚܠܩܬܐ ܕܝܢ ܩܐ ܐܕܝܘܡ ܝܘܡܐ، ܒܬ ܗܡܙܡܚ ܥܡ ܐܪܚܢ، أكيد ܒܬ ܗܘܐ ܡܢܢ ܗܕܝܐ ܩܐ ܒܘܬ ܚܙܚ ܡܘܕܝ ܝܠܗ ܡܥܒܕܢܘܬܐ ܕܪܝܡܬܐ ܕܐܢܐ ܫܘܝܐ ܕܡܝ̈ܐ أو ارتفاع مناسيب المياه. أكيد ܩܕ ܗܡܙܡܚ ܒܘܫ ܙܘܕܐ ܒܣ ܕܐܗܐ ܡܠܘܐܐ، ܡܣܬܩܒܠܚ ܥܡܢ دكتور ܪܘܦܐܝܠ ܫܠܝܡܘܢ، بروفيسور ܓܘ ܙܪܥܬܐ ܕܙܩܘܪ̈ܐ ܙܪܘܥܬܢܝ̈ܐ. ܩܕܡܬܘܟ ܒܪܝܟܬܐ دكتور ܪܘܦܐܝܠ. ܩܕܡܬܘܟ ܒܪܝܟܬܐ، ܒܣܝܡܐ ܪܒܐ. ܪܒܐ ܒܫܝܢܐ ܒܝܘܟ أكيد دكتور ܓܘ ܕܐܗܐ ܚܠܩܬܐ ܕܝܢ ܩܐ ܐܕܝܘܡ ܝܘܡܐ ܩܕ ܗܡܙܡܚ ܒܘܫ ܙܘܕܐ ܒܣ ܕܪܝܡܬܐ ܕܫܘܝܐ ܕܡܝ̈ܐ ܐܘ ܕܐܟܝ ܝܠܗ ܝܕܝܥܐ ارتفاع ܕمناسيب ܕمياه ܓܘ ܐܬܪܐ. ܡܘܕܝ ܝܠܗ ܡܥܒܕܢܘܬܐ ܐܘ تأثير ܕܐܝܐ ܣܝܩܬܐ، ܠܡܘܕܝ ܒܬ ܡܥܒܕܢܐ ܒܘܫ ܙܘܕܐ ܥܠ ܡܘܕܝ ܓܓܠܐ ܝܢ ܡܘܕܝ قطاعات ܫܒܘܩ ܐܡܪܚ؟ ܩܕܡܬܘܟ ܒܪܝܟܬܐ، ܐܘܬܝ ܒܣܝܡܐ ܪܒܐ ܠܐܝܐ ܦܪܣܬ. ܘܒܚܝܠܐ ܕܐܠܗܐ ܡܨܚ ܚܕ ܡܢܕܝ ܨܦܝܝ ܐܡܪܚ ܛܠܠܟܘ ܐܕܝܘܡ ܝܘܡܐ. ܗܘܝܬ ܒܣܝܡܐ ܪܒܐ. ܡܐܟ ܕܐܡܝܪܚ ܘܡܐܟ ܕܚܙܐ ܠܢ ܓܘ ܕܐܘܐ تقرير، إنه ܐܘ ܫܘܚܠܦܐ ܕܝܠܗ ܒܪܝܐ ܓܘ ܬܒܝܠ ܟܠܗ، ܘܡܨܚ ܐܡܪܚ ܓܘ عراق ܘܓܘ ܐܩܠܝܡܐ ܕܟܘܪܕܣܬܢ ܟܠܗ، ܩܡ 10 ܫܢ̈ܐ ܐܚܢܝ ܒܣ ܡܨܘܬܚ ܗܘܐ ܐܡܪܚ ܫܘܚܠܦܐ ܒܪܐ، ܫܘܚܠܦܐ ܒܪܐ ܡܐܟ تغير مناخي. ܒܣ ܐܕܝܘܡ ܝܘܡܐ ܐܚܢܝ ܗܘܚ ܓܘ ܕܐܘ ܝܘܡܐ ܕܫܘܚܠܦܐ. ܝܥܢܝ ܗܘܚ ܚܙܝܐ ܡܛܪܬܐ ܠܐ ܝܠܗ ܡܐܟ ܫܢ̈ܐ ܐܚܪ̈ܢܐ. ܐܢ ܥܒܕܚ ܚܕ مقارنة ܙܥܘܪܬܐ ܒܝܢ ܡܛܪܐ ܕܐܫܝܬܐ ܘܡܛܪܐ ܕܒܙܘܢܐ، ܚܕ ܓܗܐ ܒܚܕ ܓܗܐ تغيير ܗܘܐ ܒܪܝܐ. ܝܥܢܝ ܐܫܝܬܐ ܦܪܕ ܠܗ ܗܠ ܐܕܝܘܡ ܝܘܡܐ تقريبا 300، 400 ܡܠܝܡ̈ܐ ܠܝܬ ܗܘܐ ܓܘ ܕܗܘܟ ܡܨܚ ܐܡܪܚ. ܐܕܝܘܡ ܝܘܡܐ ܗܘܠܗ ܙܝܕܐ ܒܘܫ ܡܢ 1000 ܡܠܝܡ̈ܐ. ܘܚܕܟܡܐ مناطق ܐܚܪ̈ܢܐ ܗܘܠܗ ܣܝܩܐ 1500 ܘ1600 ܗܠ 2000 ܡܠܝܡ̈ܐ. ܝܥܢܝ ܐܘܐ ܚܕ كمية ܪܒܐ ܓܘܪܬܐ ܕܡܛܪܬܐ ܝܠܗ، ܘܫܟܝܪܐ ܡܪܝܐ إنه ܐܫܝܬܐ ܪܒܐ ܨܦܝܝ ܝܠܗ ܡܢ ܕܐܝܐ ܓܒܐ، ܓܒܐ ܕܡܝ̈ܐ. ܒܣ ܒܘܩܪܐ ܕܝܟ ܐܝܟܐ ܡܐܬܪܐ، ܐܝܐ أكيد ܡܐܬܪܐ ܪܒܐ ܓܒܢ̈ܐ. ܐܝܬܠܗ تأثيرات ܪܒܐ ܪܒܐ ܨܦܝܝ، ܘܐܝܬܠܗ تأثيرات ܠܐ ܝܠܗ ܨܦܝܝ. ܐܢ ܐܡܪܚ تأثيرات ܨܦܝܝ ܡܘܕܝ ܝܠܗ؟ ܝܥܢܝ ܡܐܟ ܕܐܚܢܝ ܟܠܢ ܝܕܥܚ ܐܝܬ ܗܘܐ ܪܒܐ ܡܬܘܬ̈ܐ ܘܪܒܐ ܕܘܟܢ̈ܐ، ܥܝܢܬ̈ܐ ܕܡܝ̈ܐ ܪܒܐ ܒܪܙ ܗܘܐ ܠܗ. ܝܥܢܝ ܟܡܐ ܫܢ̈ܐ ܡܝ̈ܐ ܒܪܙ ܗܘܐ ܠܗ ܓܘ ܕܐܢܐ ܡܬܘܬ̈ܐ. ܐܕܝܘܡ ܫܟܝܪܐ ܡܪܝܐ ܚܕܐ ܓܗܐ ܐܚܪܬܐ ܐܢܐ ܥܝܢܬ̈ܐ ܦܬܚ ܠܗ ܡܝ̈ܐ ܓܘܝܗܝ، ܘܕܪܐ ܡܝ̈ܐ ܘܕܪܐ ܫܩܝܬܐ ܘܕܪܐ ܙܪܘܥܬܐ. ܐܝܐ ܡܢ ܚܕ ܓܒܐ ܪܒܐ ܪܒܐ ܨܦܝܝ. ܚܕ ܓܒܐ ܐܚܪܢܐ، إنه ܐܘ ܡܛܪܐ ܕܐܫܝܬܐ خاصة ܪܒܐ ܝܪܚ ܠܗ. ܝܥܢܝ ܐܢ ܡܨܚ ܐܡܪܚ ܡܢ ܝܪܚܐ ܕ12 ܗܠ نهاية 4 ܘبداية 5 ܠܐ ܝܠܗ ܟܠܝܐ، ܝܥܢܝ ܠܐ ܝܗܒܠ ܠܗ مجال، ܠܐ ܝܗܒܠ ܠܗ مجال ܬܐ ܙܪܘܥܬܐ، ܠܐ ܝܗܒܠ ܠܗ مجال مثلا ܐܢ ܐܡܪܚ ܦܬܬ̈ܐ ܕܩܡ ܙܪܥܝ ܠܗ ܚܕܟܡܐ ܪܒܐ ܚܪܒ ܠܗ ܚܘ ܐܪܥܐ، ܚܕܟܡܐ ܐܚܪ̈ܢܐ ܠܐ ܡܘܕܝ ܠܗ ܙܪܥܝ، ܒܣ ܬܐ ܚܛܢ̈ܐ ܘܬܐ ܣܪ̈ܐ، ܬܐ ܪܙܐ، ܐܢܐ ܡܢܕܝܢ̈ܐ ܒܨܦܝܝ. ܐܢ ܡܨܘܬܚ ܒܣ ܪܙܐ مثلا، ܐܝ ܫܢܬܐ ܕܦܪܕ ܠܗ ܪܒܐ ܕܘܟܢ̈ܐ ܠܐ ܡܨܐ ܠܗ ܙܪܥ ܠܗ لأنه ܒܨܘܪܘܬܐ ܕܡܝ̈ܐ ܗܘܐ. ܐܫܝܬܐ ܠܐ. ܚܕܐ ܓܗܐ ܐܚܪܬܐ ܕܪܐ ܙܪܘܥܬܐ ܕܪܙܐ ܘܕܝܗ ܠܗ ܡܫܪܝܐ ܘإن شاء الله ܪܒܐ ܪܒܐ ܨܦܝܝ ܒܬ ܗܘܝ. ܗܝܓܗ، ܝܥܢܝ ܡܐܟ ܕܐܡܪܝ مختصر مفيد. ܐܘ ܐܢܐ ܡܛܪܬܐ ܘܐܝܐ ܣܩܬܐ ܕܡܝ̈ܐ ܐܝܬ ܗܘܐ ܠܗ ܡܢܕܝܢ̈ܐ ܪܒܐ ܨܦܝܝ، ܒܣ ܐܝܬ ܗܘܐ ܠܗ ܡܢܕܝܢ̈ܐ ܠܐ ܨܦܝܝ. ܒܣ ارتفاع مناسيب المياه ܕܝܠܗ موضوع ܕܚܘܪܙܐ ܕܝܘܟܘܢ ܐܕܝܘܡ، ܪܒܐ ܪܒܐ ܨܦܝܝ ܗܘܐ ܡܢ ܗܘ ܓܒܐ، ܘܐܢܐ ܣܟܪܐ ܕܡܝ̈ܐ ܟܠܗ ܡܠܐ ܠܗ ܘܦܚ ܠܗ ܡܐܟ ܕܐܡܪܝ. خاصة ܐܢ ܐܚܢܝ ܚܙܚ ܓܘ ܣܟܪܐ ܕܕܗܘܟ، ܒܘܫ ܡܢ 50 مليون مكعب ܡܝ̈ܐ ܙܝܕ ܠܗ ܓܘ ܣܟܪܐ ܘܚܬܐ ܦܚ ܠܗ ܡܝ̈ܐ ܕܝܗ. ܘܐܢ ܥܒܕܚ مقارنة ܩܡ ܚܕ ܫܢܬܐ ܘܬܪܝ ܫܢ̈ܐ ܪܒܐ ܪܒܐ ܨܠܐ ܗܘܐ ܠܗ. حتى ܐܢ ܡܬܘܬ̈ܐ ܕܝܗܘܐ ܚܘ ܣܟܪܐ ܟܠܗ ܡܘܒܝܢ ܗܘܐ ܠܗ ܩܡ ܚܕܟܡܐ ܫܢ̈ܐ. ܒܣ ܐܫܝܬܐ ܪܒܐ ܪܒܐ ܒܨܦܝܝ ܝܠܗ. ܪܒܐ ܨܦܝܝ، ܪܒܝ ܪܘܦܐܝܠ، ܡܐܟ ܕܡܘܕܟܪܘܟ ܫܟܝܪܐ ܡܪܝܐ، ܐܗܐ ܫܢܬܐ ܪܒܐ ܦܪܝܫܬܐ ܝܗܘܐ ܒܡܛܪܬܐ، ܒܡܬܚܐ ܕܪܐ ܠܗ ܒܝܗ ܡܛܪܐ ܘܒܟܡܝܘܬܐ ܕܝܗ. ܗܠܒܬ ܕܐܟܝ ܡܨܚ ܐܕܝܘܡ ܝܘܡܐ ܡܚܡܚ ܠܕܐܗܐ ܟܡܝܘܬܐ ܕܡܛܪܐ؟ أكيد ܐܝܓܗ ܕܡܚܡܚ ܠܗ، ܣܒܒ ܠܐ ܝܘܚ ܒܝܕܥܝܐ ܫܘܚܠܦܐ ܕܡܘܙܓܐ ܕܐܟܝ ܡܥܒܕܢܝ، ܠܐ ܝܕܥܚ موسم ܕܐܬܐ ܒܠܟܐ ܕܐܟܝ ܒܬ ܗܘܐ، ܕܐܟܝ ܡܨܚ ܡܚܡܚ ܠܗ ܩܕ ܫܩܠܚ ܝܘܬܪܢܐ ܡܢܗ ܟܡܐ ܕܡܨܚ. ܘܓܘ ܐܬܪܢ، ܝܥܢܝ ܒܟܠܗ ܐܬܪܐ ܕܝܢ، ܒܟܠܗ ܗܘܦܪܟܝܐ ܫܒܘܩ ܐܡܪܚ ܘܦܢܝܬܐ. ܨܘܬܟܝ ܪܒܐ ܕܪܣܬ ܝܠܗ إنه ܐܘܐ ܫܘܚܠܦܐ ܕܒܪܐ ܠܗ ܟܠ ܫܢܬܐ ܚܫܟ ܝܠܗ، لازم ܐܚܢܝ ܡܨܚ ܡܬܒܚ ܚܕ خطة ܕܐܟܝ ܗܘܚ، ܕܐܟܝ ܡܨܪܦܚ ܓܘ ܕܐܢܝ ܫܢ̈ܐ ܕܒܪܝܙܘܬܐ، ܓܘ ܕܐܢܝ ܫܢ̈ܐ ܕܗܕܟܐ ܡܛܪܐ ܙܘܕܢܐ. لازم ܗܘܐ ܠܢ ܚܕ خطة، ܡܐܟ ܕܐܡܪܝ، خمسية وعشرية ܐܡܪܝ ܠܗ ܒܠܫܢܐ ܥܪܒܝܐ. ܘܟܠ ܚܕ ܡܢܢ لازم ܗܘܐ شريك ܓܘ ܕܐܝܐ خطة، ܝܥܢܝ ܟܠ ܚܕ ܒܪܢܫܐ، حتى ܡܢ ܝܠܐ ܙܥܘܪܐ ܕܝܠܗ طالب ܓܘ حضانة ܘܓܘ روضة ܘܓܘ ابتدائية، ܗܠ طالب ܕكلية ܘܗܠ مهندس ودكتور ܘܟܠ ܚܕ ܒܪܢܫܐ، وطبعا ܡܢܗ ܡܢ ܚܘܟܡܐ. لازم ܟܠܢ ܗܘܚ ܗܝܪܢܐ ܘܗܘܚ ܚܕ ܕܡܨܚ ܡܬܒܚ ܠܢ ܚܕ خطة ܕܐܟܝ ܥܒܕܚ تعامل ܡܢ ܕܐܝܐ ܒܪܝܙܘܬܐ، ܕܐܟܝ ܥܒܕܚ تعامل ܡܢ ܕܐܝܐ ܡܝܐ ܙܘܕܐ، ܕܐܟܝ ܡܚܡܚ ܠܗ ܐܢܐ ܡܝܐ، ܕܐܟܝ ܚܡܚ ܠܗ ܐܘܐ ܓܘ ܕܝܢ، ܕܐܟܝ ܡܨܚ مثلا ܙܪܥܘܬܢ ܥܒܕܚ ܠܗ حسب ܓܘ، حسب ܫܢܬܐ، ܕܐܟܝ ܥܒܕܚ استفادة ܡܢ تكنولوجيا ܕܝܠܗ ܡܛܝܬܐ ܕܝܗ، خاصة علم أنواء جوية ܘGPS ܘܐܢܐ ܡܢܕܝܢ̈ܐ، ܝܥܢܝ ܕܐܟܝ ܡܨܚ ܡܗܝܪܚ ܐܘ فلاح ܕܝܢ ܕܐܟܝ ܐܝܡܢ ܙܪܥ. ܝܥܢܝ ܐܘ فلاح ܕܙܪܥ ܗܘܐ ܩܡ 5 ܫܢ̈ܐ مثلا ܚܛܐ، ܙܪܥ ܗܘܐ ܠܗ ܒܝܪܚܐ ܕ10 ܐܘ ܝܪܚܐ ܕ11، ܫܢܬܐ، ܐܢ ܫܢܬܐ ܥܒܪܗ ܠܐ ܡܨܐ بنفس ܥܕܢܐ ܙܪܥ. ܐܘ تغير مناخي مأثر ܟܠ ܚܕ ܡܢܕܝ. ܐܝܓܗ لازم ܐܚܢܝ ܥܒܕܚ مواكبة ܕܐܘ تغير، مواكبة تكنولوجيا، ܘܡܬܚ خطة. خطة ܕܝܢ ودائما ܗܘܐ ܠܢ خطة بديلة. لأنه ܡܐܟ ܕܐܬܝ ܡܘܕܟܪܚ، ܐܝܐ ܫܘܚܠܦܐ ܕܝܠܗ ܒܪܝܐ، ܫܢܬܐ ܬܐ ܫܢܬܐ، ܪܒܐ ܓܗ̈ܐ ܠܐ ܝܠܗ متوقع. ܝܥܢܝ توقعات ܕܝܢ ܠܐ ܝܗܘܐ ܗܕܟܐ، إنه ܗܕܟܐ ܡܛܪܐ ܙܘܕܢܐ ܐܬܐ حتى ܓܘ وسط وجنوب ܕعراق ܡܛܪܐ ܪܒܐ ܨܦܝܝ ܗܘܐ ܫܢܬܐ. ܐܝܓܗ ܡܢ ܗܕܟ لازم دائما ܗܘܐ ܠܢ خطة بديلة، خطة A، خطة B. ܐܢ ܗܘܐ ܒܨܘܪܘܬܐ ܕܐܟܝ، ܐܝܡܢ ܙܪܥܚ، ܕܐܟܝ ܙܪܥܚ، ܐܝܢܝ محاصيل ܙܪܥܚ، ܐܝܢܝ محاصيل ܒܥܝܐ ܡܝܐ، ܐܝܢܝ محاصيل تحمل ܒܘܫ ܪܒܐ ܠܒܪܝܙܘܬܐ. ܘܗܡܫܐ لازم ܚܕ ܡܢܕܝ ܐܚܪܢܐ ܕܪܚ ܠܒܠܢ، خاصة ܐܚܢܝ اختصاص ܕܝܢ ܕܝܠܗ زراعة، إنه أصناف ܚܕܬܐ، أصناف ܚܕܬܐ ܕܚܛܐ، أصناف ܚܕܬܐ ܕܪܙܐ، ܕܗܘܐ متلائم ܐܢ متأقلم ܡܢ ܕܐܝܐ ܫܘܚܠܦܐ ܕܝܠܗ ܒܪܝܐ ܫܢܬܐ ܒܬܪ ܫܢܬܐ. ܘܐܚܢܝ ܚܙܝܐ ܕܘܠܝܬ̈ܐ ܐܚܪ̈ܢܐ ܟܠܗ ܦܠܚܐ ܡܢ ܕܐܘܐ ܓܒܐ إنه أصناف محسنة ܐܡܪܚ ܠܗ، أصناف مقاومة، مقاومة ܕܐܢܐ ظروف، ܐܢ ܗܘܝܐ ܒܪܝܙܘܬܐ، ܐܢ ܗܘܝܐ ܡܝܐ ܪܒܐ. ܐܝܓܗ ܡܢ ܟܠܗ ܓܒܐ، ܝܥܢܝ ܡܐܟ ܕܡܘܕܟܪܚ ܐܬܝ مثلا ܡܢ ܐܝܠܢܐ ܝܠܗ، ܡܢ ܦܝܟܐ ܝܠܗ، ܡܢ خضروات ܝܠܗ، ܡܢ ܟܠܗ ܡܢܕܝܢ̈ܐ ܐܚܪ̈ܢܐ، وحتى محاصيل حقلية ܡܐܟ ܕܐܡܪܚ ܠܗ حبوب وبقول. أكيد ܪܒܝ ܪܘܦܐܝܠ، ܝܥܢܝ ܓܘ اختصاص ܕܝܘܟ ܒܙܪܥܬܐ ܕܣܩܘܪ̈ܐ ܝܥܝܬܢܝ̈ܐ ܐܘ أنسجة نباتية، ܝܥܢܝ ܡܨܚ ܐܡܪܚ ܐܘܐ ܡܢܕܝ ܕܐܟܝ ܡܨܚ ܥܒܕܚ ܠܗ ܐܕܝܘܡ ܝܘܡܐ، ܗܠܒܬ أكيد ܒܡܦܪܝܬܐ ܕܬܘܩܢ̈ܐ ܐܘ أجهزة ܚܕܬܐ أكيد، ܩܕ ܥܒܕܚ ܡܦܪܝܬܐ ܠܚܕܟܡܐ ܝܥܝܬ̈ܐ ܕܐܟܝ ܕܡܘܕܟܪܘܟ، ܝܥܢܝ ܚܕܟܡܐ محاصيل ܫܒܘܩ ܐܡܪܚ ܩܕ ܥܒܕܝ ܚܕ، ܫܒܘܩ ܐܡܪܚ ܡܫܘܬܦܬܐ بعملية تنوع ܕܝܠܗ ܗܘܝܐ ܓܘ محاصيل. ܗܘܝܬ ܒܣܝܡܬܐ ܠܗܘ ܒܘܩܪܐ. بصراحة لأنه اختصاص ܕܝܝ ܡܐܟ ܕܐܡܪܚ زراعة أنسجة ܐܘ tissue culture ܐܡܪܝ ܠܗ ܒܠܫܢܐ إنجليزي. ܝܥܢܝ ܐܬܝ ܡܨܝܬ ܫܩܠܬ ܚܕ قطعة ܪܒܐ ܙܥܘܪܐ ܡܢ ܐܝܡܐ نبات ܗܘ، ܒܣ ܗܘ ܨܚ، ܠܐ ܗܘ ܡܝܬܐ. ܡܨܝܬ ܓܘ مختبر ܙܪܥܬܗ ܘܐܠܦ̈ܐ ܕنباتات ܥܒܕܬ استنساخ ܡܢܗ ܕܝܗ. ܐܚܢܝ ܐܡܪܚ clonal propagation، ܐܢ استنساخ سلالي، ܝܥܢܝ ܡܨܝܬ ܪܒܐ ܪܒܐ نباتات ܘܓܘ ܚܕ فترة زمنية ܪܒܐ ܟܪܝܬܐ. ܘܓܘ مختبر، ܝܥܢܝ ܓܘ ظروف ܕمختبر ܕܝܠܗ مسيطر ܐܠܗ ܕܝܗ. ܓܘ ܕܐܘܐ ܓܒܐ ܐܚܢܝ ܦܠܚ ܠܢ بصراحة، ܐܟܝܬܘ ܬܘܫܡܝ، ܡܨܐ ܠܢ ܬܪܝ ܨܢܦ̈ܐ ܚܕܬ̈ܐ ܕܦܬܬ̈ܐ، ܓܗܐ ܩܕܡܝܬܐ ܝܠܗ ܓܘ عراق ܘܓܘ ܐܩܠܝܡܐ ܕܟܘܪܕܣܬܢ، ܡܨܐ ܠܢ ܬܪܝ ܨܢܦ̈ܐ ܕܦܬܬ̈ܐ ܒܐܝܐ تقنية ܕܝܠܗ ܐܡܪܝ ܠܗ زراعة أنسجة نباتية. ܡܢ مميزات ܕܐܢܐ ܬܪܝ ܨܢܦ̈ܐ ܡܘܕܝ ܝܠܗ؟ عمر ܕܝܗ ܟܪܝܐ ܝܠܗ ܓܘ ܚܩܠܐ. لأنه ܐܚܢܝ ܐܬܝ ܝܕܥܬ ܦܬܬ̈ܐ مثلا 4 ܝܪ̈ܚܐ ܦܝܫܝ ܓܘ ܚܩܠܐ. ܐܢ ܐܫܬܐ ܡܛܪܐ ܠܐ ܝܗܒܠܗ مجال ܐܝܡܢ ܙܪܥܬ، ܝܥܢܝ ܠܐ 15 ܒ1 ܘܠܐ 15 ܒ2، حتى 15 ܒ3 ܠܝܬ ܗܘܐ مجال. ܐܢ ܗܘܐ ܠܗ ܚܕ صنف، عمر ܕܝܗ ܓܘ ܚܩܠܐ ܪܒܐ ܟܪܝܐ ܗܘܐ، ܓܠܕܐ ܡܛܐ، ܐܘ ܚܕ إنجاز ܪܒܐ ܓܘܪܐ ܝܠܗ. ܐܢ ܗܘܐ ܠܗ ܚܕ صنف مثلا ܗܘ تحمل ܕܡܝ̈ܐ ܙܘܕܢ̈ܐ، ܐܘ ܚܕ إنجاز ܪܒܐ ܓܘܪܐ ܝܠܗ. ܐܢ ܗܘܐ ܠܗ ܚܕ صنف ܐܚܪܢܐ ܗܘ تحمل ܕܒܪܝܙܘܬܐ ܕܐܪܥܐ ܘدرجة حرارة ܐܢ ܦܝܫܠܗ ܪܒܐ ܚܡܐ، لأن ܟܠܗ، ܡܐܟ ܕܐܡܪܝ، تصورات ܐܡܪܝ ܐܘܐ ܩܝܛܐ ܪܒܐ ܚܡܢܐ ܒܬ ܗܘܐ، ولو ܡܛܪܐ ܪܒܐ ܨܦܝܝ، ولو مؤخر ܚܕܟܡܐ ܩܝܛܐ، ܒܣ ܪܒܐ ܚܡܐ ܒܬ ܗܘܐ. ܐܝܓܗ لازم ܗܘܐ ܠܝ ܚܕܟܡܐ أصناف ܥܒܕܝ تحمل ܕܐܢܐ درجات حرارة ܕܝܠܗ ܪܒܐ ܪܘܡܢܐ ܘܒܐܘܐ ܚܡܐ ܕܐܬܝܐ ܘܕܐܝܐ ܒܪܝܙܘܬܐ ܕܐܬܝܐ. ܐܝܓܗ ܡܨܐ ܠܢ ܒܐܢܐ ܬܪܝ صنف ܘܩܡ ܝܗܒܚ ܠܗ ܫܡܢ̈ܐ، ܡܐܟ ܕܐܡܪܝ محلية، ܚܕ ܫܡܐ ܐܬܪܐ ܒܣܘܪܬ ܘܚܕ ܝܘܣܦ. ܝܥܢܝ ܐܢܐ ܬܪܝ صنف̈ܐ ܡܨܐ ܠܢ ܥܒܕܚ ملائمة ܡܢ ܕܐܘܐ تغير مناخي، ܐܘܐ ܫܘܚܠܦܐ ܕܝܠܗ ܒܪܝܐ ܓܘ مناخ ܕܝܢ. ܘܩܡ ܙܪܥܚ ܠܗ ܒܪܒܐ ܓܒܢ̈ܐ، مثلا ܪܒܐ ܕܘܟܢ̈ܐ ܓܘ ܐܪܒܝܠ، ܓܘ ܫܝܚܢ ܘܐܣܦܢܐ ܘܓܘ ܦܝܫܚܒܘܪ، حتى ܓܘ ܡܘܨܠ ܘܓܘ ܒܓܕܕ ܝܫ. ܐܢ ܡܨܚ ܗܕܟܐ أصناف ܥܒܕܚ، ܝܥܢܝ مستمر، ܐܝܓܗ ܠܐ ܒܣ ܦܬܬܐ، ܐܦ ܚܛܐ، ܪܙܐ، لازم ܟܠ ܒܝܢܐ ܡܬܚܡܢܚ إنه لازم ܚܕܟܡܐ أصناف ܗܘܝ حسب ܕܐܘܐ ܫܘܚܠܦܐ ܕܝܠܗ ܒܪܝܐ، ܘܟܠ ܫܢܬܐ ܚܕ شكل. ܡܐܟ ܕܐܡܪܝ ܩܡ ܚܕ ܒܝܢܐ إنه ܗܘܐ ܠܢ خطة، ܐܝ خطة B. ܐܝܢܐ ܗܘܐ ܒܪܝܙܘܬܐ ܕܐܟܝ ܡܨܪܦܚ، ܐܝܢܐ ܗܘܐ ܚܕ موسم ܡܐܟ ܕܫܢܬܐ ܫܟܝܪܐ ܐܠܗܐ ܡܛܪܐ ܪܒܐ ܙܘܕܢܐ ܕܐܟܝ ܡܨܪܦܚ. ܪܒܐ ܨܦܝܝ ܪܒܝ ܪܦܐܝܠ، ܐܕܝܘܡ ܝܘܡܐ ܡܐܟ ܕܝܕܥܚ ܟܠܢܝܬܐ ܕܙܪܥܬܐ ܒܝܗ ܪܒܐ ܡܢܘ̈ܬܐ، ܘأكيد ܟܠ ܚܕ ܒܐܢܢܩܝܘܬܐ ܘܕܝܠܢܝܘܬܐ ܕܐܗܐ ܓܓܠܐ ܕܗܡܫܐ ܫܒܘܩ ܐܡܪܚ ܝܠܗ ܡܓܪܘܒܐ ܕܥܒܕܝ ܒܘܨܝܐ ܝܘܠܦܢܝܐ ܝܢ بحوث علمية. ܐܕܝܘܡ ܝܘܡܐ ܕܐܟܝ ܝܠܗ، ܕܐܟܝ ܕܒܚܙܝܐ ܝܠܗ ܐܗܘܠ ܕܐܢܐ ܒܘܨܝܐ، ܘܕܐܟܝ ܕܒܚܙܝܐ ܐܗܐ مواكبة ܕܡܛܘܪܢܬܐ ܕܟܠ ܐܢܐ ܬܩܢܝܩܝܘܬܐ ܕܙܪܥܬܐ ܐܢܢܩܝܐ ܘܡܛܘܪܢܐ ܐܕܝܘܡ ܝܘܡܐ ܐܬܪܢ، ܡܨܚ ܐܡܪܚ ܡܛܝܐ ܝܠܗ ܒܫܘܝܘܬܐ ܥܡ ܐܬܪ̈ܘܬܐ ܐܚܪ̈ܢܐ، ܩܕ ܡܨܚ ܡܦܪܝܚ ܟܠ ܐܢܐ محاصيل ܡܐܟ ܕܡܘܕܟܪܘܟ، ܩܕ ܫܒܘܩ ܐܡܪܚ ܡܨܚ ܡܦܪܝܚ ܠܗ ܐܢܐ محاصيل ܘܡܛܚ ܠاكتفاء ذاتي ܡܢܝܗܝ ܚܕ ܝܘܡܐ؟ ܫܟܝܪܐ ܡܪܝܐ، ܝܥܢܝ ܐܢܐ ܡܨܢ ܐܡܪܢܟܝ بكل صراحة، ܡܐܟ ܩܡ 10 ܫܢ̈ܐ ܘ5 ܫܢ̈ܐ ܠܐ ܝܘܚ ܪܒܐ ܪܒܐ ܨܦܝܝ. ܒܣ ܕܝܗ ܚܕܟܡܐ ܗܝܕܝ ܗܝܕܝ ܗܘܚ ܦܠܚܐ ܒܘܫ ܨܦܝܝ، عن طريق ܕܡܘܕܝ؟ تعاون من جامعات ܐܚܪ̈ܢܐ، خاصة جامعات أوروبية، ܓܘ ܗܘܠܢܕܐ ܠܐ ܓܘ ألمانيا. ܐܝܢܐ ܐܢܐ ܒܣ كلية ܕܝܢ ܥܒܕܢ ܘܫܘܠܢ̈ܐ ܕܝܢ ܐܢܐ ܦܠܚܐ ܠܗ. ܚܕܟܡܐ مشاريع ܐܝܬܠܢ ܡܢ ܗܘܠܢܕܐ ܪܒܐ ܪܒܐ متطورة ܝܠܗ من ناحية زراعة ܘܕܐܟܝ ܥܒܕܝ تعامل. طبعا ܐܦ ܐܢܝ ܐܝܬ ܗܘܐ ܠܗ مشكلة ܓܘ ܡܛܪܐ ܒܙܘܢܐ. ܝܥܢܝ ܒܚܕ ܓܗܐ ܒܚܕ ܓܗܐ ܡܛܪܐ ܙܘܕܢܐ ܗܘܐ ܠܐ ܡܨܐ ܠܗ حصاد ܥܒܕܝ ܪܒܐ ܪܒܐ محاصيل. خاصة ܐܢܝ ܕܐܟܝ ܥܒܕ ܠܗ تصرف، ܥܒܕ استفادة من تجارب ܕܝܗܝ. ܘܐܚܢܝ بحوث ܕܝܢ ܕܝܗ مستمر ܝܠܗ. ܘܡܢܕܝ ܪܒܐ ܨܦܝܝ ܡܘܕܝ ܝܠܗ؟ ܕܝܗ ܒܘܫ تعاون ܐܝܬܢ بين جامعة، ܡܐܟ ܕܐܡܪܝ ܟܠܢܝܬܐ ܕزراعة، ܘܡܢ دوائر زراعة ܘܡܢ وزارة الزراعة ܓܘ ܒܓܕܕ ܘܓܘ ܐܪܒܝܠ. ܕܝܗ ܗܘܚ ܦܠܚܐ ܚܕܟܡܐ ܚܕܟܡܐ ܡܘܚܕܕܐ ܬܕ ܡܨܚ ܡܬܒܚ خطة، ܡܐܟ ܕܡܘܕܟܪܝ ܓܘ بداية. ܐܝܓܗ ܕخطة ܡܬܚ ܠܗ لازم ܟܠܗ ܫܘܬܦܝ ܓܘܗ ܕܝܗ. ܝܥܢܝ ܠܐ ܚܕ ܐܢܐ ܡܢ ܓܒܝ ܦܠܚܢ ܐܘ ܐܚܪܢܐ ܡܢ ܓܒ ܕܝܝ ܦܠܚ. لازم خطة ܕܝܢ ܗܘܝ ܟܠܗ ܓܒܢ̈ܐ ܒܚܕ ܐܝܕܐ، ܬܕ ܡܨܚ ܟܠ ܚܕ دور ܕܝܗ ܥܒܕ ܠܗ. ܐܝ ܐܡܪܝ ܠܗ سلسلة القيمة، value chain ܒإنجليزي. Value chain ܡܘܕܝ ܝܠܗ؟ ܝܥܢܝ، ܬܡܐ ܐܡܪܚ ܠܗ زنجيرة ܐܘ ܐܢ سلسلة، ܐܝܒܗ ܪܒܐ حلقات. ܟܠ حلقة ܪܒܐ مهم ܝܠܗ ܓܘ ܕܐܝܐ سلسلة. ܐܢ ܚܕ حلقة ܡܢ ܕܐܢܐ ܩܛܥ ܠܗ، ܐܝܐ ܠܐ ܡܨܚ ܐܡܪܚ ܠܗ سلسلة، ܐܝܐ ܦܝܫܐ قطعة قطعة. ܐܝܓܗ مثلا جهة أكاديمية ܚܕ حلقة ܝܠܗ، فلاح ܚܕ حلقة ܐܚܪܬܐ، ܚܘܟܡܐ ܚܕ حلقة ܝܠܗ، ܒܪܢܫܐ طالب ܓܘ مدرسة ܚܕ حلقة ܝܠܗ، إعلاميين ܚܕ حلقة ܐܚܪܬܐ، ܪܒܐ ܪܒܐ مهم ܝܢܐ. ܐܝܓܗ ܐܢܐ حلقات ܟܠܗ ܦܠܚܝ ܡܘܚܕܕܐ ܦܝܫܐ ܚܕ سلسلة القيمة ܪܒܐ ܪܒܐ ناجح ܘܡܨܚ ܦܠܚܚ. ܡܐܟ ܕܦܠܚ ܠܢ ܐܚܢܝ ܓܘ ܕܐܘܐ مشروع ܕܝܢ ܕ5 ܫܢ̈ܐ، ܐܫܬܐ، ܡܢ 21 ܘܚܡܫܐ ܫܪܝ ܗܠ نهاية 26، ܝܪܚܐ ܕ11 ܦܪܩ ܐܘ مشروع. سلسلة القيمة ܓܘ ܦܬܬܐ. ܡܨܚ ܐܝܐ سلسلة القيمة ܥܒܕܚ ܠܗ ܓܘ ܚܛ̈ܐ، ܡܨܚ ܥܒܕܚ ܠܗ ܓܘ ܣܟܪܐ ܕܡܝܐ، ܡܨܚ ܥܒܕܚ ܠܗ ܓܘ ܚܒܘܫ̈ܐ. ܐܝܡܐ محصول ܕܗܘܐ حسب حاجة المنطقة، ܡܨܚ ܥܒܕܚ ܠܗ سلسلة القيمة. ܘܕܝܗ علم ܪܒܐ ܪܒܐ مطورة، ܟܠ ܚܕ مشكلة ܐܝܬ ܠܗ حل ܕܝܗ. ܟܠ ܚܕ، ܡܐܟ ܕܐܡܪܝ، ܒܘܩܪܐ ܐܝܬ ܠܗ ܦܘܢܝܐ ܕܝܗ، ܒܣ ܡܐ لازم ܐܚܢܝ ܦܠܚܚ ܡܘܚܕܕܐ ܘܦܠܚܚ ܓܘ بحث العلمي ودعم البحث العلمي. لازم ܚܘܟܡܐ ܗܘܐ ܣܢܕܢܐ ܬܐ ܕܐܘܐ ܫܘܠܐ ܘܬܕ ܡܨܚ ܡܬܒܚ ܚܕ خطة ܪܒܐ ܨܦܝܝ. أكيد ܪܒܝ ܪܘܦܐܝܠ، ܝܥܢܝ ܥܡ ܟܠ ܐܢܐ ܕܝܘܚ ܗܡܙܘܡܐ ܗܕܝܐ ܒܣ ܕܝܗ ܐܝܟ ܛܘܪ̈ܐ ܕܝܬ ܒܐܡܪܐ أكيد، ܘܐܝܬܢ ܟܠ ܡܢܕܝ ܐܝܬܠܗ ܫܪܝܬܐ ܝܢ ܐܝܬܠܗ ܫܒܘܩ ܐܡܪܚ حل أمثل ܩܐ ܕܝܗ. ܐܝܢܐ ܐܕܝܘܡ ܝܘܡܐ ܗܪ ܐܝܬܢ ܫܒܘܩ ܐܡܪܚ ܣܘܝܦ̈ܐ، تحديات، ܩܛܪ̈ܐ ܝܢ مشاكل ܡܨܚ ܐܡܪܚ، ܝܠܗ ܟܠܝܐ ܒܘܫ ܙܘܕܐ ܕܪܩܘܒܠ ܙܪܘܥܐ ܝܢ ܐܟܪ̈ܐ ܐܕܝܘܡ ܝܘܡܐ، ܩܐ ܒܘܬ ܥܒܕܝ ܫܒܘܩ ܐܡܪܚ ܐܝܟ ܡܕܒܪܢܘܬܐ ܠܕܐܢܐ ܣܩܬܐ ܕܐܗܐ ܡܝܐ، ܡܕܒܪܢܘܬܐ ܩܐ ܫܚܠܦܬܐ ܕܡܘܙܓܐܪ ܝܢ ܫܚܠܦܬܐ ܕܓܘ ܕܝܠܗ ܒܗܘܝܐ. ܦܐ ܡܘܕܝ ܝܢܐ ܐܢܐ تحديات ܝܢ ܐܢܐ ܩܛܪ̈ܐ ܕܝܠܗ ܒܟܠܝܐ ܕܪܩܘܒܠ ܐܢܐ ܙܪܘܥܐ، ܩܕ ܡܨܚ ܟܠܚ ܥܠܗ ܘܗܘܝ ܠܢ ܚܕ ܫܪܝܬܐ ܩܐܠܗ ܐܕܝܘܡ ܝܘܡܐ؟ ܗܘܝܬ ܒܣܝܡܬܐ ܠܗܘ ܒܘܩܪܐ بصراحة، ܝܥܢܝ جواب ܕܗܘ ܒܘܩܪܐ ܒܥܝܐ ܝܠܗ ܣܥܬ̈ܐ ܡܨܠܬܚ ܒܣ ܕܝܗ، لأنه ܩܛܪ̈ܐ ܪܒܐ ܝܠܗ، تحديات ܪܒܐ ܝܠܗ، ܒܣ ܡܨܚ ܐܡܪܚ ܐܢ تحديات ܒܘܫ ܓܘܪ̈ܐ ܡܕܟܪܚ ܠܗ ܕܝܗ. ܐܢ تحديات ܒܘܫ ܓܘܪ̈ܐ ܟܠܗ ܐܘܐ ܫܘܚܠܦܐ ܕܝܠܗ ܒܪܝܐ، ܐܘ ܫܘܚܠܦܐ ܕܝܠܗ ܒܪܝܐ ܓܘ مناخ، ܝܥܢܝ فعلا ܚܕ تحدي ܪܒܐ ܓܘܪܐ ܝܠܗ، لأنه ܡܐܟ ܕܐܡܪܝ فلاح ܕܝܢ ܠܐ ܝܕܥ ܐܫܝܬܐ ܕܐܟܝ ܒܬ ܗܘܝܐ. ܐܝܓܗ ܐܢ ܐܚܢܝ تكنولوجيا ܠܐ ܥܒܕܚ ܠܗ استخدام ܓܘ ܕܐܘ ܡܢܕܝ، خاصة أنواء جوية ܘGPS وحتى ذكاء اصطناعي ܡܥܒܪܚ ܠܗ ܓܘ ܦܘܠܚܢܐ، ܬܐ ܥܒܕܚ تنبؤ ܕܐܟܝ ܒܬ ܗܘܐ موسم ܕܝܢ. ܕܝܗ مفروض فلاح ܕܝܢ ܗܕܐ ܐܘ ܩܝܛܐ ܕܐܟܝ ܒܬ ܗܘܐ، ܕܐܟܝ ܥܒܕ تعامل، ܐܝܡܢ ܙܪܥ، ܐܝܡܢ ܚܙܕ، ܐܝܡܢ ܡܪܝܙ، ܬܐ ܕܝܕܥ ܕܐܟܝ ܥܒܕ تصرف ܡܢ ܕܐܘ ܡܢܕܝ. ܐܝܐ ܡܢ ܚܕ ܓܒܐ أول تحدي. تحدي ܐܚܪܢܐ، دعم ܕܚܘܟܡܐ، ܝܥܢܝ ܨܦܝܝ ܝܠܗ ܒܣ ܪܒܐ ܪܒܐ ܒܨܘܪܐ ܝܠܗ. ܝܥܢܝ مفروض ܗܘܐ ܒܘܫ ܙܘܕܐ، خاصة دعم ܕܫܘܩܐ، لأنه ܪܒܐ فلاحين ܐܝܬܠܢ، ܝܥܢܝ إنتاج ܕܝܗ ܪܒܐ ܨܦܝܝ ܝܠܗ ܒܣ ܫܘܩܐ ܠܐ ܦܬܝܚܐ. حتى ܓܘ عراق ܟܠܗ ܚܕ ܚܕ ܓܗ̈ܐ ܕܘܪܝ ܠܗ أسباب ܠܐ ܝܕܥܢ، خاصة أسباب سياسية ܝܠܗ، أسباب اقتصادية ܝܠܗ، خاصة ܡܘܕܝ ܝܠܗ. ܒܣ لازم ܫܘܩܐ ܗܘܐ مضمون ܬܐ ܕܐܘܐ فلاح، ܬܐ ܕܡܨܐ ܙܪܥ. ܫܢܬܐ ܙܪܥ ܚܕ ܕܘܢܡ، ܫܢܬܐ ܐܬܝܬܐ ܥܒܕ ܠܗ ܬܪܝ ܕܘܢܡ̈ܐ ܘ10 ܕܘܢܡ̈ܐ. ܒܣ ܐܢ ܚܙܐ ܠܗ ܫܘܩܐ ܠܐ ܝܠܗ مضمون وأسعار ܠܐ ܝܠܗ مدعومة، ܠܐ ܡܨܐ ܙܪܥ. ܡܛܪ̈ܐ، خاصة ܐܢ ܫܢܬܐ ܫܟܝܪܐ ܝܠܗ، ܡܝܐ ܪܒܐ ܙܘܕܢܐ ܝܠܗ، ܠܐ ܐܙܠ ܡܫܬܐ، ܐܝ ܡܫܬܘܝܐ ܕܡܫܬܐ ܗܘܐ ܠܗ ܩܡ 10 ܫܢ̈ܐ. ܐܝܓܗ ܕܗܕܟܐ ܦܬܚܚ ܗܘܐ ܠܗ ܡܝܐ ܫܘܦܪܐ، 70، 80 ܓܘ ܐܡܐ ܐܢܐ ܡܝܐ ܐܙܠܝ ܗܘܐ، ܥܒܕܝ ܗܘܐ تبخر. يمكن 4، 5% ܥܒܕܐ استفادة ܡܢ ܕܝܗ ܐܘ نبات. ܐܕܝܘܡ ܝܘܡܐ ܐܝܬܢ تكنولوجيا ܚܕܬܐ، مثلا ري بالتنقيط ܐܡܪܚ ܠܗ، ܐܢ ܕܠܘܦܐ ܗܕܟܐ ܡܝܐ ܙܥܘܪܐ ܒܨܘܪܐ حسب حاجة النبات. ܡܨܝܐ 80 ܗܠ 90 ܓܘ ܐܡܐ ܥܒܕܐ اقتصاد ܓܘ ܡܝܐ. مثلا ري بالتنقيط، ري بالرش، ܠܐ ܐܢܐ ري سيحي ܡܐܟ ܕܩܕܡܝܐ ܙܪܥܚ ܗܘܐ. ܐܢ ܡܐܟ ܕܐܡܪܢ ܩܡ ܚܕ ܒܝܢܐ، ܡܝܬܚ ܐܢܐ ܒܪܙܪܥܐ، ܒܪܙܪܥܐ ܨܦܝܝ محسن، ܥܒܕܚ دعم البحث العلمي ܬܐ ܒܪܙܪܥܐ ܚܕܬܐ ܐܬܐ، خاصة ܒܪܙܪܥܐ ܕܐܟܐ، ܝܥܢܝ ܗܘ محلي، ܠܐ ܐܠܐ مستورد، لأنه مستورد ܐܚܢܝ ܝܕܥܚ شحن ܕܝܗ وضريبة ܕܝܗ وتصنيع ܕܝܗ ܪܒܐ ܪܒܐ ܦܐܫ ܓܪܢ. ܐܝܓܗ ܕܦܐܫ ܓܪܢ، ܬܐ فلاح تكلفة ܝܠܗ، ܒܝܓܗ ܬܐ مستهلك، ܐܢܐ ܘܐܢܬ ܐܝܓܗ ܕܐܙܠܚ ܙܒܢܚ ܓܘ ܫܘܩܐ، تكلفة ܒܬ ܗܘܝܐ ܐܠܢ. ܐܝܓܗ ܐܝܐ دعم سلسلة القيمة، ܡܢ ܒܪܙܪܥܐ ܗܠ ܒܪܙܪܥܐ ܐܚܢܝ ܐܡܪܚ ܠܗ. ܝܥܢܝ ܡܢ ܒܪܙܪܥܐ ܕܙܪܥܢܗ ܗܠ ܒܪܙܪܥܐ ܕܟܦܫܢܗ ܘܡܥܒܪܢܗ ܓܘ مخزن ܘܡܙܒܢܢܗ. ܐܝܓܗ ܐܝܐ ܒܥܝܐ ܝܠܗ دعم ܓܘ ܟܠ ܚܕ خطوة، ܘܒܥܝܐ ܝܠܗ خطة. ܐܝܐ خطة لازم ܗܘܝܐ مدروسة ܘܟܠ ܓܒܢ ܗܘܐ ܫܘܬܦܐ ܓܘܗ. ܠܐ مثلا وزارة زراعة ܕܠܐ كلية ܘܠܐ كلية ܕܠܐ وزارة، ܘܗܡܫܐ فلاح ܗܘܐ مشترك ܓܘ ܕܝܗ، لأنه ܗܘ ܝܕܥ ܡܪܐ ܕܝܗ ܐܝܟܐ ܝܠܗ، ܗܘ ܝܕܥ ܡܘܕܝ ܝܠܗ ܣܢܝܩܐ بالضبط. ܪܒܐ ܨܦܝܝ ܪܒܝ، ܐܕܝܘܡ ܝܘܡܐ ܒܟܠ ܐܗܐ ܐܝܟܢܘܬܐ ܕܩܡ ܡܕܟܪܬ ܠܗ ܘܟܠ ܐܢܐ ܢܘܩܙ̈ܐ ܐܢܢܩܝ̈ܐ، ܣܢܝܩܬܐ ܝܠܗ ܡܢܢ ܕܗܡܙܡܚ ܒܘܬ ܐܢܢܩܝܘܬܐ ܕܥܝܪܘܬܐ ܝܢ وعي مجتمعي ܐܕܝܘܡ ܝܘܡܐ ܩܐ ܟܠ ܐܢܐ ܫܘܬܐܣ̈ܐ ܝܢ ܟܠ ܐܢܐ ܓܒܢ̈ܐ ܕܝܠܗ ܣܢܝܩܐ ܕܦܠܚܝ ܥܡ ܚܕܕܐ ܩܕ ܡܛܚ ܠܚܕ ܫܘܝܐ ܒܘܫ ܨܦܝܝ ܝܢ ܚܕ أحوال ܒܘܫ ܨܦܝܝ ܒܕܐܗܐ ܡܠܘܐܐ. ܕܐܟܝ ܡܨܚ ܡܛܚ ܠܕܐܗܐ ܡܢܕܝ ܒܪܥܝܢܘܟ؟ ܡܗܝܡܢ، ܐܢܐ ܠܐ ܐܡܪܢ ܐܟܣܢܝܐ ܝܠܗ، ܒܣ ܠܐ ܝܠܗ مستحيل. ܐܢ ܡܫܪܚ خطوة خطوة، ܗܝ ܡܨܚ. ܡܘܕܟܪܝ ܕܝܗ، خاصة ܒܗܘ مشروع ܕܝܘܚ ܦܠܚܐ ܓܘ ܕܝܗ، ܡܫܘܪܐ ܠܢ. ܘܠܐ ܝܠܗ ܚܕ ܡܢܕܝ ܪܒܐ ܪܒܐ ܙܚܡܬ. ܐܢ ܡܨܚ ܡܫܪܚ خطوة خطوة ܡܛܚ. ܘܚܕ ܡܢܕܝ ܪܒܐ ܨܦܝܝ ܐܡܪܚ ܐܝ ܕوعي، وعي لازم ܡܫܪܚ ܓܘ مدرسة، حتى مناهج دراسية لازم ܥܒܕܚ وعي ܬܐ ܕܐܘ طفلܐ ܙܥܘܪܐ، ܕܐܟܝ ܥܒܕ محافظة ܠܡܝܐ، محافظة ܠܐܝܠܢܬܐ، ܠܐ ܬܒܪ، ܠܘܪܕܐ ܕܐܟܝ ܥܒܕ محافظة ܠܕܝܗ. ܬܕ ܐܝܐ فكرة ܡܢ مدرسة ܡܫܪܝܐ ܘܐܙܠܐ ܠܒܝܬܐ ܘܐܙܠܐ ܓܘ جادة ܘܐܙܠܐ ܓܘ ܟܠ ܕܘܟܢ̈ܐ. ܬܕ ܦܐܫ وعي ܬܕ ܐܘܐ شعب إنه فعلا ܐܝܐ بركة ܝܠܗ، ܐܝܐ ܚܕ نعمة ܝܠܗ ܡܢ ܡܪܝܐ ܛܠܐ ܠܢ، لازم ܐܚܢܝ ܥܒܕܚ محافظة ܐܠܗ ܕܝܗ ܕܠܐ ܐܙܠܐ ܡܢ ܐܝܕܢ. لأنه ܗܘ ܚܙܝܐ، ܒܐܢܝ ܫܢ̈ܐ ܕܒܕܠܐ ܪܒܐ ܡܝ̈ܐ ܨܪܦܚ ܗܘܐ، ܡܚܠܘܠܐ ܕܩܡܛܪܐ، ܡܚܠܘܠܐ ܕܢܒܝܠܐ، ܝܥܢܝ تدوير ܕܡܝ̈ܐ، لازم ܐܚܢܝ، ܝܥܢܝ ܐܝ ܚܕ نعمة ܪܒܐ ܓܘܪܬܐ ܘܚܕ كنز ܪܒܐ ܓܘܪܐ ܝܠܗ ܓܘ ܐܝܕܢ. لازم ܥܒܕܚ محافظة ܠܕܝܗ. ܗܝܓܗ ܐܝܐ ܡܫܪܝܐ ܡܢ وعي، ܡܫܪܝܐ ܡܢ تعاون، ܟܠܢ، ܘܚܙܝ ܐܘܐ ܚܘܪܙܐ ܚܕ خطوة ܝܠܗ. ܐܕܝܘܡ ܡܨܘܬ ܠܢ ܒܣ ܕܐܘܐ موضوع، ܒܚܝܠܐ ܕܐܠܗܐ ܡܛܠ ܠܐܢܫ̈ܐ ܬܕ ܥܒܕܚ إثارة ܕܗܕܟܐ مواضيع إنه لازم ܦܠܚܚ ܒܚܕ ܐܝܕܐ. أكيد، أكيد ܪܒܝ ܪܘܦܐܝܠ، ܝܥܢܝ ܐܚܢܝ أكيد ܪܒܐ مشاكل لازم ܦܠܚܚ ܘܦܝܪܙܚ ܠܗ. ܪܒܐ ܕܘܣ، ܝܥܢܝ ܐܚܢܝ ܩܡ ܚܕܟܐ ܐܦ ܚܙܝ ܗܘܐ ܠܢ ܚܕ ܫܪܪܐ ܓܘ ܚܠܩܬܐ ܕܝܢ، ܩܡ ܕܥܒܕܚ ܗܘܐ ܐܗܐ ܬܦܩܬܐ ܡܢܘܟ ܝܗܘܐ، ܒܣ ܝܥܢܝ ܫܒܘܩ ܐܡܪܚ، ܗܘܝ ܗܘܐ ܠܗ ܐܢܐ ܪܝܡܬܐ ܕܡܝ̈ܐ، ܗܘܐ ܠܗ ܚܕ تأثير ܨܦܝܝ ܐܦ ܓܘ ܐܗܘܪ، ܓܘ ܦܢܝܬܐ ܕܐܗܘܪ، ܫܒܘܩ ܐܡܪܚ ܐܗܐ ܕܘܟܬܐ ܝܠܗ، ܝܥܢܝ ܕܘܟܬܐ ܕܕܝܪܘܬܐ، سياحة، ܝܥܢܝ ܐܦ ܐܘ ܡܢܕܝ ܐܝܬܠܗ ܓܒܐ ܨܦܝܝ ܥܠ ܓܒܐ ܕسياحة ܓܘ ܐܬܪܐ ܕܝܢ، أكيد ܕܝܠܗ ܣܢܝܩܐ ܥܠ ܕܐܘܐ قطاع ܐܕܝܘܡ ܝܘܡܐ. ܐܢܐ ܒܥܝܢ ܒܩܪܢܘܟ ܒܣ ܐܓܪܬܐ ܕܝܘܟ ܐܬܢ ܐܝܟ ܝܕܘܥܐ ܓܘ ܕܐܗܐ ܓܓܠܐ، ܓܘ ܕܐܘܐ مجال، ܐܓܪܬܐ ܕܝܘܟ ܩܐ ܙܪܘܥܐ، ܩܐ ܥܠܝܡ̈ܐ، ܩܐ ܒܘܬ ܡܦܪܝܬܐ ܝܢ ܐܡܪܚ ܡܚܡܝܬܐ ܩܐ ܕܐܢܐ موارد ܕܡܝ̈ܐ ܕܝܠܗ ܒܗܘܝܐ، ܘܐܕܝܘܡ ܝܘܡܐ ܡܚܡܚ ܠܗ ܩܐ ܕܪܐ ܐܬܝܢܐ، ܩܐ ܝܘܒܠܐ ܕܝܠܗ ܒܐܬܝܐ، ܐܓܪܬܘܟ ܓܘ ܕܐܗܐ ܡܠܘܐܐ ܡܘܕܝ ܝܠܗ؟ ܗܘܝܬ ܒܣܝܡܬܐ ܪܒܐ. ܐܓܪܬܝ ܡܗܝܡܢ إنه ܚܕܟܐ ܒܬܪ شعور ܛܠܐ ܠܢ، ܗܘܚ ܫܟܝܪ̈ܐ، ܡܢܕܝ ܩܕܡܝܐ ܗܘܚ ܫܟܝܪ̈ܐ ܠܐܘܐ ܡܛܪܐ ܕܐܬܐ ܠܗ ܘܠܐܢܐ ܡܝ̈ܐ ܕܙܝܕ ܠܗ، ܒܣ ܡܨܚ ܕܐܟܝ ܥܒܕܚ محافظة ܠܕܝܗ. ܘܚܫܒܚ ܠܗ ܐܘܐ ܕܝܢ ܟܠܢ، ܠܐ ܐܡܪܢ ܐܘܐ ܕܝܝ ܝܠܗ ܠܐ ܕܝܟ، ܠܐ، ܕܟܠܢ ܝܠܗ. ܘܟܠܢ ܗܘܚ ܓܘ نفس، ܡܐܟ ܕܐܡܪܝ، ܡܐܟ ܓܘ نفس ܒܠܡ. ܐܢ ܓܪܩ ܠܢ ܟܠܢ ܒܓܪܩܚ، ܐܢ ܦܝܫ ܠܢ ܟܠܢ ܦܝܫܚ، لازم ܟܠܢ ܦܝܫܚ ܒܚܕ ܐܝܕܐ ܬܕ ܚܡܚ ܠܗ ܐܘ ܡܢܕܝ. ܘܡܘܕܟܪܚ ܒܣ ܐܗܘܪ إنه ܕܝܗ ܐܝܬ ܚܕ علم ܚܕܬܐ ܐܡܪܝ السياحة البيئية. ܝܥܢܝ ܐܚܢܝ لازم ܥܒܕܚ ܠܗ استغلال ܐܝܐ بيئة ܕܝܢ، ܫܟܝܪܐ ܡܪܝܐ ܐܝܬܠܢ ܐܪܒܥܐ مواسم، ܟܐ ܪܒܐ ܕܘܠܝܬ̈ܐ ܠܝܬ ܠܗ ܐܪܒܥܐ مواسم، ܐܚܢܝ ܐܝܬܠܢ ܩܝܛܐ ܘܣܬܘܐ ܘܒܗܪ ܘܟܪܝ، ܝܥܢܝ ܐܘ ܚܕ ܡܢܕܝ ܪܒܐ ܪܒܐ ܐܢܢܩܝܐ ܬܐ ܐܬܪܐ ܕܝܢ. لازم سياحة بيئية ܥܒܕܚ ܠܗ ܒܘܫ ܨܦܝܝ، ܥܒܕܚ استفادة ܡܢܗ اقتصاديا، ܘܒܢܚ ܒܪܫ ܕܐܘܐ ܡܢܕܝ. ܬܕ ܡܨܚ إنه ܥܒܕܚ تنويع الموارد الاقتصادية ܬܕܐܘܐ ܐܬܪܐ، وسياحة البيئية ܚܕ ܡܢܝܗܝ ܝܠܗ، ܓܘ ܐܗܘܪ ܝܠܗ، ܓܘ ܕܐܢܐ ܣܟܪ̈ܐ ܝܠܗ، ܓܘ ܕܘܟܢ̈ܐ سياحي ܝܠܗ، ܓܘ ܕܐܢܐ ܐܝܠܢ̈ܐ، ܐܝܬܠܢ ܪܒܐ ܐܝܠܢ̈ܐ، موطن الأصلي ܗܘ ܝܠܗ ܓܘ عراق، خاصة ܡܨܚ ܐܡܪܚ ܓܘ كردستان ܘܓܘ ܕܘܟܢ̈ܐ ܐܚܪ̈ܢܐ، ܬܕ ܡܨܚ، مثلا، ܪܒܐ ܐܝܠܢ̈ܐ، موطن أصلي ܕܝܗ عراقي، لازم ܐܚܢܝ ܗܘܐ ܠܢ ܐܝܩܪܐ ܒܐܘܐ ܡܢܕܝ ܘܚܡܚ ܠܗ ܐܘܐ ܡܢܕܝ ܘܡܙܝܕܚ ܠܗ ܒܘܫ ܙܘܕܐ. أكيد، ܝܥܢܝ، ܒܣܝܡܐ ܪܒܐ ܠܕܐܗܐ ܐܓܪܬܐ ܘܠܟܠܗ ܐܢܐ ܡܘܕܥܢܘܝܬ̈ܐ ܘܐܗܐ ܡܢܗܪܬܐ ܝܢ ܐܘܐ توضيح ܕܩܡ ܡܩܪܒܬ ܠܗ ܩܐܠܢ. ܘܗܐ ܬܦܩܬܐ ܛܝܡܢܬܐ ܡܢܕܝ أكيد ܕܐܗܐ ܬܦܩܬܐ ܕܐܕܝܘܡ ܝܘܡܐ، ܥܡܘܟ ܪܒܝ دكتور ܪܘܦܐܝܠ ܫܠܝܡܘܢ، بروفيسور ܓܘ ܙܪܥܬܐ ܕܙܩܘܪܐ ܝܥܝܬܢܝܐ. ܗܘܝܬ ܒܣܝܡܐ ܪܒܐ. ܒܣܝܡܐ ܪܒܐ.